Hello guys, welcome to my YouTube channel. ଆଜି ଆଉ ଗୁଟେ ସରକାରୀ ଯୋଜନା ବିଷୟରେ ମୁଇଁ ଆପଣମାନକେ ଜଣାମି। ସେଟା ହଉଛେ ରାସନ କାର୍ଡ଼ର ନାଁ କେନ୍ତା କରି ଡିଲିଟ୍ କରାଯାଏସି। ଦେଖୁନ୍, ଆଜିକାଲି ତ ମ୍ୟାରେଜ୍ ହେଲା ପରେ ସମସ୍ତଙ୍କୁ ରାସନ କାର୍ଡ଼ ଗୁଟେ ନିତ୍ୟାନ୍ତ ଜରୁରୀ ଆଏ। କିନ୍ତୁ ସେମାନେ ଯେତେବେଲେ ରାସନ କାର୍ଡ଼ ଆପ୍ଲାଏ କରବାର୍ ଲାଗି ଯାଉଛନ୍, ସେମାନେ ରାସନ କାର୍ଡ଼ ଆପ୍ଲାଏ କରି ନି ପାରବାର୍। କାଁ ହେଲା ଯେ, ଯେହେତୁ ଯାହାକେ ମ୍ୟାରେଜ୍ କରିଥିସନ୍, ସେ ଝିଅର ନାଁଟା ଅଲରେଡ଼ି ତାକର୍ ମା ଘର୍ କାର୍ଡ଼ରେ ଥିସି, ତ ସେଥିର୍ଲାଗି ସେମାନେ ରାସନ କାର୍ଡ଼ ନୂଆଟା ଆପ୍ଲାଏ ନି କରିପାରନ୍। ସେଥିର୍ଲାଗି ଆପଣମାନେ କାଣା କରବେ? ଫାର୍ଷ୍ଟ ରାସନ କାର୍ଡ଼ରୁ ସେ ଝିଅର ନାଁକେ ତାଙ୍କର୍ ମା ବାପାର୍ କାର୍ଡ଼ରୁ ଡିଲିଟ୍ କରବାକେ ପଡ଼ବା। ଡିଲିଟ୍ କରି ସାରଲା ପରେ ଆପଣ ସେ ଯେନ୍ ରିସିପ୍ଟଟା ବାହାରିବା, ସେ ରିସିପ୍ଟକେ ନେଇକିନା ଆପ୍ଲିକେସନ୍ ଲେଖିବେ ଆଉ ସପ୍ଲାଇ ସେକ୍ସନ୍ରେ ସବମିଟ୍ କରିଦେବେ। ତାପରେ ୱିଦିନ୍ 24 ଆୱାର୍ ଭିତରେ ସେ ନାଁଟା କଟିଯିବା। ତାର୍ ପରେ କାଣା କରବେ? କଟିଗଲା ପରେ ୱିଦିନ୍ 3 ଟୁ 4 ଡେଜ୍ ଭିତରେ ଫେର୍ ନୂଆ ରାସନ କାର୍ଡ଼ ଲାଗି ଆପ୍ଲାଏ କରିବେ। ନୂଆ ରାସନ କାର୍ଡ଼ ଆପ୍ଲାଏ କଲେ ଫେର୍ ଆପଣଙ୍କର ପଞ୍ଚାୟତରେ ଭେକେନ୍ସି ଦେଖିକିନା ସେଟା ଆପଣଙ୍କର ନୂଆ ରାସନ କାର୍ଡ଼ ଏପ୍ରୁଭ୍ ହେଇଯିବା। ତ ନୂଆ ରାସନ କାର୍ଡ଼ କେନ୍ତା କରି ଆପ୍ଲାଏ କରାଯାଏସି, ମୁଇଁ ଅଲରେଡ଼ି ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ସେ ଭିଡ଼ିଓଟା ଛାଡ଼ିଛେଁ। ବାକି ନାଁଟା କେନ୍ତା ଡିଲିଟ୍ କରବେ, ତାର୍ ପ୍ରୋସେସ୍ଟା ଚାଲୁନ୍ ମୁଇଁ ଆପଣମାନକେ ବତେଇ ଦଉଛେ। ଡିଲିଟ୍ କରବାର୍ ଲାଗି ଆପଣକେ ଗୁଗୁଲ୍କେ ଯିବାର୍କେ ପଡ଼ବା। ଗୁଗୁଲ୍ରେ ଯାଇକିନା ସର୍ଚ୍ଚ କରବାକେ ପଡ଼ବା। ଏନେ ସର୍ଚ୍ଚ କରବେ ଫୁଡ଼୍ ଓଡ଼ିଶା ବୋଲିକିନା। ତାପରେ ଆପଣଙ୍କର ଡିସପ୍ଲେରେ ଏନ୍ତା ଗୋଟେ ଇଣ୍ଟରଫେସ୍ଟେ ଆସ୍ବା, ରାସନ କାର୍ଡ଼ ସର୍ଭିସ୍ ଓଡ଼ିଶା ଉପରେ ଅଛେ। ତ ସେ ଫାର୍ଷ୍ଟଟାକେ ସିଲେକ୍ଟ କରବେ। ସିଲେକ୍ଟ କରି ସାରଲା ପରେ ଦେଖୁନ୍, ଆପଣଙ୍କର ଏଇଟା ବିଭିନ୍ନ ପ୍ରକାର ସେକ୍ସନ୍ ପଲେଇ ଆସ୍ବା। ଏ ଭିତରେ ଆପଣ ଦୁଇଟା ସେକ୍ସନ୍ ଅଛେ, NFSA ଆଉ ଗୋଟେ ଅଛେ SFSS। ଏଟା ଷ୍ଟେଟ୍ ସିକ୍ୟୁରିଟି ଫୁଡ଼୍ର କାର୍ଡ଼ ଆଉ ଏଇଟା ହଉଛେ ସେଣ୍ଟ୍ରାଲ୍ କାର୍ଡ଼। ତ ଆପଣଙ୍କର ଯେନ୍ କାର୍ଡ଼ରେ ନାଁ ଡିଲିଟ୍ କରବାର ଅଛେ, ସେ କାର୍ଡ଼ର ଡିଲିଟ୍ କରିପାରବେ। ତ ଆସ୍ଲା, ଡିଲିଟ୍ ଅପସନ୍ରେ କ୍ଲିକ୍ କଲା ପରେ ଇନେ ଆସ୍ବା RC number. RC ନମ୍ବରରେ କ୍ଲିକ୍ କରବେ, ରାସନ କାର୍ଡ଼ ନମ୍ବର, ନିଜର ରାସନ କାର୍ଡ଼ ନମ୍ବର କ୍ଲିକ୍ କରବେ। ଆର୍ ଇନେ ଗେଟ୍ ଡିଟେଲ୍ରେ ସିଲେକ୍ଟ କଲା ପରେ ହେତ୍କେ OTP ଆସ୍ବା, OTP ମାଗବା, ହେତ୍କେ OTP ଯାଇଥିବା। ସେ OTP ଇନେ ଫିଲ୍ଅପ୍ କରି ଦେଲା ପରେ ଆପଣଙ୍କର ଡିଲିଟ୍ ଫ୍ୟାମିଲି ମେମ୍ବର ଉପରେ ଲେଖା ହେଇଛେ। ଆପଣଙ୍କର କାର୍ଡ଼ର ଯେତ୍କିଟା ମେମ୍ବର ଥିବେ, ସବୁ ମେମ୍ବରର ନାଁ ଇନେ ଶୋ କରବା। ଆଉ ଇନେ ଦେଇଛେ, ବକ୍ସ ମାନେ ଦେଇଛେ। ଇ ବକ୍ସରେ ଯେନ୍ ଫ୍ୟାମିଲି ମେମ୍ବର୍ସକେ ଡିଲିଟ୍ କରବାର୍ ଲାଗି ଚାହୁଁଛନ୍, ସେଇ ଫ୍ୟାମିଲି ମେମ୍ବରର ତାର୍ ଲେଫ୍ଟ ସାଇଡ଼୍ର ବକ୍ସରେ କ୍ଲିକ୍ କରବେ। ଏନ୍ତା କିନା କ୍ଲିକ୍ କରବେ ଆଉ କ୍ଲିକ୍ କରି ସାରଲା ପରେ ତଳକେ ଆସବେ। ତଳେ ଲେଖା ହେଇଛେ ରିଜନ୍ ଫର୍ ଡିଲିସନ୍, ତାର୍ ପାଖେ ଲେଖା ହେଇଛେ ସିଲେକ୍ଟ ଅପସନ୍ ଅଛେ। ସିଲେକ୍ଟ ଅପସନ୍ରେ କ୍ଲିକ୍ କରବେ। ସେନେ ଲେଖା ହେଇଥିବା due to marriage, due to death, separate from family, ଇ ମାନେ ରିଜନ୍ ଥିବା। ସେ ଆପଣଙ୍କର ଯେନ୍ ରିଜନ୍ରେ କାଟବାର୍ ଲାଗି ଚାହୁଁଛନ୍, ସେ ରିଜନ୍ରେ କ୍ଲିକ୍ କରବେ। ଆଉ ଫ୍ୟାମିଲି ହେଡ଼୍ ଅଛେ ତଲେ, ଫ୍ୟାମିଲି ହେଡ଼୍ ଯିଏ ଥିବା, ସେ ତାର୍ ନାଁ ଅଟୋମେଟିକ୍ ବାହାରି ପଡ଼ବା। ତାପରେ ଡିଲିଟ୍ ଫ୍ୟାମିଲି ମେମ୍ବରରେ କ୍ଲିକ୍ କରବେ। ଡିଲିଟ୍ ଫ୍ୟାମିଲି ମେମ୍ବରରେ କ୍ଲିକ୍ କଲା ପରେ ଆପଣଙ୍କର ଅନଲାଇନ୍ ଡିଲିଟ୍ଟା ହେଇଯିବା। ତ ଯେନ୍ ରିସିପ୍ଟଟା ବାହାରବା, ସେଇ ରିସିପ୍ଟକେ ନେଇକିନା ଆଧାର କାର୍ଡ଼, ଯାହାର ନାଁରେ କାଟୁଛନ୍, ତାର୍ ଆଧାର କାର୍ଡ଼ର ଜେରକ୍ସ, ସେ ଅନଲାଇନ୍ ରିସିପ୍ଟ ଆଉ ଗୋଟେ ଆପ୍ଲିକେସନ୍ ଲେଖିନା ବ୍ଲକ୍ ଅଫିସର ସପ୍ଲାଇ ସେକ୍ସନରେ ସବମିଟ୍ କରିଦେବେ। ତ 24 ଘଣ୍ଟା ପରେ ଆପଣଙ୍କର ନାଁଟା ଡିଲିଟ୍ ହେଇଯିବା। ତାର୍ ପରେ ଆପଣ 3ରୁ 4 ଦିନ ପରେ ନୂଆ ରାସନ କାର୍ଡ଼ ଅନଲାଇନ୍ କରିପାରବେ। ଆପଣମାନକେ ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ବୋଇଲେ ଲାଇକ୍, ସେୟାର, କମେଣ୍ଟ, ସବସ୍କ୍ରାଇବ୍ ଟିକେ କରିଦେବେ। Thank you for watching.